ກາບສະບາຍດີຍາມເຊົ້າຈ້າພີ່ນ້ອງ ສະບາຍດີເບິດສູ່ຜູ້ສູ່ຄົນເດີພີ່ນ້ອງຈ້າ. ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍຄືເກົ່າຄືເດີມ. ຕຽມການກັນແລ້ວຈ້າ ສາມແມ່ລູກພີ່ນ້ອງ. ສ່ວນແມ່ກໍປຸງນ້ຳກ໋ວຍຕຽວຄຸກໆອຸລຸນຕັ້ງແຕ່ເຊົ້າໆ. ມື້ນີ້ຕ້ອນຮັບທຸລະກິດໃໝ່ລຸງພອນ ຄືເວົ້າຄືວ່ານັ້ນແຫຼະພີ່ນ້ອງ. ວັນພະລືຫັດສະບໍດີ ເປັນມື້ແລກທີ່ລຸງພອນລາວຈະເປີດທຸລະກິດໃໝ່ຂອງລາວ. ລຸງຫຼືລວກ? ຮະ? ຊິລຸງຫຼືຊິລວກ? ຊິລຸງຫຼືຊິລວກ ນ້ອງບອຍວ່າໃຫ້ພໍ່ນະ. ຕຽມເພື່ອຂາຍກ໋ວຍຕຽວດີເນາະ ເຄຍຖ້ວຍເຄຍຈານໃຫ້ເສັດ. ເອົາ ທັກທາຍລຸງປ້າລຸງປະໂລ ທັກທາຍພີ່ນ້ອງເພິ່ນກ່ອນ. ສະບາຍດີປ້າລຸງ. ລ້າງຖ້ວຍໄປ ຟັງເພງອ້ອມໆໄປ. ໂອ້ ຄວາມສຸກຂອງລຸງບອຍເນາະພີ່ນ້ອງ. ເຮັດວຽກຕ້ອງໄດ້ຟັງເພງ. ຕ້ອງໄດ້ຟັງ ມັນເປັນຫຍັງ? ອາໂມມີອາລົມເຮັດ ຕ້ອງມ່ວນ. ເວລາເພິ່ນລ້າງຖ້ວຍລ້າງຈານ ເພິ່ນເຮັດວຽກ ເພິ່ນຊິຕ້ອງເປີດເພງ. ຕູ້ແນ່ນອນ ຕູ້ປະຈຳ. ຕູ້ຄູ່ໃຈເພິ່ນພີ່ນ້ອງ ໄປທາງໃດເພິ່ນກໍຈະເອົາໄປຕັ້ງຮຽງຂ້າງຄອກມອກແບບນີ້ແຫຼະ. ເອີຍ ອ້າວ ຕາມສະບາຍລູກເອີຍ. ສ່ວນເວລາເຂົ້າຫ້ອງນ້ຳ ບາດນີ້ແນວໃດ? ເປີດຄອນເສີດເລີຍ. ເປີດຄອນເສີດຈ້ະ ຮ້ອງເອງຈ້ະ. ເອີ ເພາະວ່າບາງເທື່ອນ້ອງບອຍຈັ່ງຫງຸດຫງິດນ້ອງບອຍ ເວລານ້ອງບອຍ ທຸກເທື່ອທີ່ນ້ອງບອຍເຂົ້າອາບນ້ຳ ນ້ອງບອຍຊິຮ້ອງເພງ ຮ້ອງແບບດັງສະໜັ່ນຫວັ່ນໄຫວ. 2 ຊົ່ວໂມງ. ມັນມີອີ່ຫຍັງ ມັນເປັນອີ່ຫຍັງທີ່ແບບວ່າ ຖ້າເຂົ້າຫ້ອງນ້ຳ ຖ້າຢາກຮູ້ນ້ອງບອຍເຂົ້າຫ້ອງນ້ຳ ຄືໄດ້ຍິນສຽງເພິ່ນຮ້ອງເພງ ແມ່ນໂລດ. ເອີ ລ້າງໄປ ລ້າງໄປ ປ້າລຸງໃຫ້ກຳລັງໃຈຄືເກົ່າຄືເດີມ. ບໍ່ຫຼາຍດອກ ສາມກະລະມັງ. ຟັງເພງ ໄປ ໄປເບິ່ງທາງນັ້ນ ຊວນນ້ອງບິກຕຽມສະຖານທີ່ ພີ່ນ້ອງ. ແຕ່ວ່າມັນເປັນມື້ແລກເນາະພີ່ນ້ອງ ກໍມາລຸ້ນມາອັນນັ້ນກັນເບິ່ງວ່າຊິມີຄົນມາຫຼາຍບໍ່. ປ້າບົວກະກັບລູກໆ ກໍຊິຂາຍແຕ່ກ໋ວຍຕຽວຢ່າງດຽວສາກ່ອນມື້ນີ້ເນາະ. ນ້ອງບິກເພິ່ນກໍມາຕຽມການສີດນ້ຳສີດໃນຢູ່ທາງນີ້ ມັນຂີ້ຝຸ່ນພີ່ນ້ອງ. ພ້ອມເສັດ ທຸລະກິດລຸງພອນ ມີມ້ານັ່ງ ມ້ານັ່ງກັບລຸງພອນເຮັດເອົາຈ້າ ນີ້ ບ່າວພອນຈັດໃຫ້. ພໍ່ໃຫຍ່ພອນຈັດໃຫ້. ສະບາຍດີ. ອ້າວ ຈິອຸຍ ສະບາຍດີ. ໂດຍ ແນວນັ້ນລະບໍ່ເຮີ້ຍ? ສະບາຍດີປ້າລຸງແດ່ແຫຼະເຮີ້ຍ ຈັ່ງເປັນຕາຮັກຕາແພງເນາະ. ນີ້ພີ່ນ້ອງ ສະຖານທີ່ຂອງເພິ່ນພຽບພ້ອມ. ນັ່ງຕົບແມງວັນຖ້າບໍ່ບິກ? ເອີ. ຢູ່ນີ້ມັນເໝາະສົມເດ້ພີ່ນ້ອງ. ຮົ່ມ. ມັນຮົ່ມທັງວັນ ບໍ່ມີແດດ. ທີມງານເພິ່ນກໍເລີຍເລືອກສະຖານທີ່ບ່ອນນີ້ ແຕ່ວ່າເປີດວົງແລກ ວົງນ້ອຍ ວົງໃຫຍ່ກ່ອນເນາະ. ວົງນ້ອຍຍັງບໍ່ທັນໄດ້ເປີດບໍ? ເບິ່ງຄົນກ່ອນ. ເບິ່ງຄົນກ່ອນ ຖ້າມີຄົນມາຫຼາຍກໍຊິຈັດອີກວົງນີ້ພີ່ນ້ອງ ຖົມດິນຖົມຫຍັງ ແລ້ວກໍເຮັດເປີດຂຶ້ນອີກວົງໜຶ່ງ. ເພິ່ນຕຽມການກັນ. ສ່ວນປ້າບົວກໍນ້ຳກ໋ວຍຕຽວ ປ້າບົວກໍຕຽມພ້ອມຂາຍຄືກັນຈ້າ. ຮຽບຮ້ອຍແລ້ວຈ້າ ຕື່ນມາກໍໄດ້. ທຸລະກິດໃໝ່ຂອງລຸງພອນພີ່ນ້ອງ. ນີ້ພຸ້ນ ຄ່ອນຂ້າງຊິສະທ້ອນແສງແດ່ຈັກໜ່ອຍ. ເພິ່ນກໍຊິເຮັດມ້ານັ່ງໄວ້ ໃຫ້ພວກມາໄວ້ປະມານນີ້ແຫຼະພີ່ນ້ອງ ເຮັດເອົາເອງ ລຸງພອນ. ແປ້ນປີກກໍໄປຂໍເຂົາມາຈ້າ ນີ້ ບໍ່ໄດ້ລົງທຶນອີ່ຫຍັງຈັກຢ່າງ ລຸງພອນຄວາມບໍ່ມີເງິນເນາະ. ນີ້ພີ່ນ້ອງ ແປ້ນປີກລຸງພອນລາວກໍໄປຂໍທີ່ເຂົາເຈົ້າຖິ້ມແລ້ວມາເຮັດ. ຄ່ອຍເປັນຄ່ອຍໄປນັ້ນແຫຼະເນາະພີ່ນ້ອງເອີຍ ອີ່ຫຍັງກໍໄດ້. ເອີ ເຖິງຊິເປັນຂອງເພິ່ນ ແຕ່ວ່າຂອງພວກນີ້ກະເພິ່ນມອບໃຫ້ລຸງພອນຫາມາເອງເດ້. ອຸປະກອນເຄື່ອງໃຊ້ເຄື່ອງສອຍ. ແລ້ວລະບໍ່ແຫຼະ? ແລ້ວ ແລ້ວ ແລ້ວກໍໄປຊ່ອຍອ້າຍດີກວ່າ ບັກຫຳນ້ອຍກໍໄດ້. ມາ ບໍ່ ໃຫ້ໝໍເງິງຢູ່ນີ້. ເຈົ້າກໍໄປຊ່ອຍອ້າຍແປັບໜຶ່ງ ແລ້ວກໍຈັ່ງມາ. ແຂກຄົນບໍ່ທັນມາເນາະ. ຂອງແມ່ນນະ ສະທ້ອນແສງແດ່ເດີຈັກໜ້ອຍພີ່ນ້ອງຈ້າ. ໂອ້ຍ ສະທ້ອນແສງເນາະ. ແສງແດດຍາມມື້ເຊົ້າມັນຄືແຮງແທ້ນໍ. ຊ່ອຍກັນລູກ ຊ່ອຍກັນໃຫ້ມັນເສັດພຸ້ນແຫຼະ ກວ່າອັນ ຊຸມອັນ ຊິມາກໍປະມານ 9 ໂມງ 10 ໂມງຂຶ້ນໄປພຸ້ນແຫຼະພີ່ນ້ອງ. ເຂົາເຈົ້າກໍບໍ່ໄດ້ມາກັນແຕ່ເຊົ້າປານໃດດອກ ເພາະວ່າເຮົາຕຽມຂາຍລອບທ່ຽງ ເພິ່ນຊິກິນເຂົ້າທ່ຽງຫັ້ນແຫຼະ ຍາມເພິ່ນຫິວກໍໄດ້ ປະມານທ່ຽງບ່າຍໄປນັ້ນນະພີ່ນ້ອງ. ກໍຍັງມີເວລາຫຼາຍຢູ່ດອກເນາະ ຖ້າເພິ່ນຊິມາຫຼາຍ ເບິ່ງກັນໄປ. ແລ້ວຊ່ວງທ່ຽງຊ່ວງບ່າຍກໍອັນນັ້ນກໍປ້າບົວຊິອັບເດດໃຫ້ເບິ່ງ ທຸລະກິດໃໝ່ລຸງພອນຊິຄຶກຄັກຫຼືຊິແນວໃດເນາະ. ນ້ອງບອຍແຮງກໍເວົ້າຢູ່ ຊິລຸງຫຼືຊິລວກ. ນາງເປັນຢ່າງຫຼັງ. ຮະ? ນາງເປັນຢ່າງຫຼັງ. ເດັກ ໂອ້ຍ ລຸງພອນລາວແຮງໃຈຈົດໃຈຈ່ອຢູ່ພີ່ນ້ອງ ລາວມັກຂອງລາວເນາະ. ຊິມີອີ່ຫຍັງຍາກ ສອງເທື່ອຂ້ອຍເຮັດນະ ຄາວດຽວແລ້ວນະ. ຮ່ວມດ້ວຍຊ່ວຍກັນ ແປັບດຽວກໍເສັດ. ສີດໃສ່ໂລດໃນໝໍ້ນະລູກ ມັນຈັ່ງບໍ່ດ່າງນຳເນາະ. ແດດແຈ່ມໃສແຕ່ເຊົ້າແທ້ໆ ພີ່ນ້ອງເອີຍ ມື້ນີ້ນະ ມັນຊິຮ້ອນປະຕິໂທຊະບໍ. ເຈ້ຈຽວຊວນປ້າບົວໄປອັນຂຸດປູຂຸດກົບຢູ່ ມື້ໃໝ່ຊະກ່ອນຊິພາເພິ່ນໄປ ມື້ອື່ນຊະກ່ອນ ຫຼືໃດລະ ມື້ອື່ນຊິມີຫຍັງ ບໍ່ມີຫຍັງເຮັດ ບໍ່ມີຫຍັງອັນນັ້ນ ກະຊິພາເພິ່ນໄປຫາເລາະທົ່ງເລາະທ່າ ຂຸດກົບຂຸດຂຽດຂຸດປູໄປກ່ອນພີ່ນ້ອງ. ເມື່ອວານສອງອ້າຍນ້ອງເພິ່ນມ່ວນ ພາກັນເລາະແຈກກ໋ວຍຕຽວພີ່ນ້ອງ. ມ່ວນບໍ່ບອຍ? ມີແບບນີ້ເລື້ອຍໆ ມ່ວນບໍ່? ເອີ ວ່າຊັ້ນ ຄັນມີເລື້ອຍໆ ຄັນມີເລື້ອຍໆ ແບບວ່າມັນກະເນາະ ໄດ້ບັນຍາກາດແບບວ່າ ໂອ້ຍ ຕື່ນເຕັ້ນຄຶກຄັກແຕ່ລະມື້ ມັນບໍ່ງຽບບໍ່ເຫງົາ. ອ້າຍເພິ່ນກະ ໂອ້ ດີອົກດີໃຈຫຼາຍ ອີ່ມອົກອີ່ມໃຈຫຼາຍ ເພິ່ນກະເວົ້າກັບປ້າບົວລະເມື່ອວານນີ້ ໄດ້ບຸນໄດ້ກຸສົນນຳກັນ ອ້າຍເພິ່ນກະໄດ້ ປ້າບົວກະໄດ້ນຳກັນແຫຼະເນາະ ຮ່ວມມືກັນ ຮ່ວມແຮງກັນ. ປ້າບົວກະຈັດໃຫ້ເຕັມທີ່ເມື່ອວານນີ້. ແມ່ນະລູກ ແມ່ນະນີ້ລູກ. ນ້ອງເບັກ ກະຊິປະມານນີ້ແຫຼະພີ່ນ້ອງ ສອງອ້າຍນ້ອງເພິ່ນນະ ຖ້າເຮັດຫຍັງກະຊິເຮັດຄູ່ກັນ ລອງຊອງລອງຊອງແນວນີ້ແຫຼະຈ້ະ. ພໍດີເປັນງົວເຖິກຄູ່ ກະຊິບໍ່ໄດ້ກ່ຽງກັນ ພໍດີເລີຍ. ຂຶ້ນລົດມາເລີຍຢູ່ ອ້ວນ ມື້ອື່ນຜູ້ອ້ວນນະ ມື້ອື່ນຂຶ້ນລົດ ຢູ່ໃນນີ້ນະ ຢູ່ໃນເຮືອນລິງໆນີ້ນະ ມາຮອດແຕ່ມື້ຄືນນີ້ ນ້ອງຟ້າຈ້ະພີ່ນ້ອງ. ແຕ່ວ່າມື້ນີ້ພາປ້າເຕ້ຍໄປງານດອງກ່ອນ ກໍເລີຍບໍ່ໄດ້ມາ. ແກ້ງກັນເລີຍເດ້ ຫຍອກກັນເລີຍເດ້ ຄັນຊິແລ້ວແລ້ວກໍນະ ນະ. ໂດຍພີ່ນ້ອງ ອຳລາພາຈາກແລ້ວຈ້ະ ພົບພໍ້ປ້າບົວ ແລະ ຄອບຄົວໃນຄລິບໜ້າຈ້ະ. ເອົາ ຫຍອກກັນ ຫຍອກກັນ. ຂອບຄຸນທຸກກຳລັງໃຈເດີພີ່ນ້ອງ ຂອບຄຸນທຸກການຕິດຕາມ ຂອບຄຸນທີ່ບໍ່ຂ້າມໂຄສະນາປ້າບົວ. ໂອ້ຍ ນ້ອງບິກຢູ່ໃສ ນ້ອງບິກ? ສະບາຍດີ ບິກຊີ ໂດຍພີ່ນ້ອງ ສະບາຍດີ ສະບາຍດີ ພົບກັນຄລິບໜ້າຈ້າ. ລູກຄ້າກໍມາພໍດີອີ່ໂພ ມາຂາຍເຄື່ອງກັນດີກວ່າ. ຊື້ ຊື້ ຢາກໄດ້ຍິນຄຳວ່າຊື້ນີ້ລະເນາະ ປ້າບົວນະ ບໍ່ໄດ້ຢາກໄດ້ຍິນຄຳວ່າອື່ນດອກ. ຕຽມຮຽບຮ້ອຍ ໂຕະໄວ້ຕອກກ໋ວຍຕຽວເນາະພີ່ນ້ອງ. ໝໍ້ກ໋ວຍຕຽວກໍໂຄດໂດ່ງໆແລ້ວ ພ້ອມກິນ ພ້ອມຂາຍ ພ້ອມ ໄປແລ້ວຈ້າ ເວົ້າຫຼາຍຢ່າຫ່າງ ໄປແລ້ວພີ່ນ້ອງ.